ຄົນເປັນເບິດບຸນ ເປັນຈັ່ງໃດຄົນເປັນເບິດບຸນ? ຄົນເປັນເບິດບຸນກໍຄືຄົນທີ່ຄວາມຄິດທີ່ມີແຕ່ອະກຸສົນ ກັງວົນເຮົາຮ້ອນ ຕໍ່ມາກະບໍ່ວ່າຊິທຳການງານ ແລະ ກິດຈະການໃດກໍຕາມ ບໍ່ມີຄວາມຈະເລີນຮຸ່ງເຮືອງ ເພາະຄວາມໃຈຮ້ອນ ບໍ່ມີສະຕິໃນການລະລຶກ ບໍ່ມີສຳມາສະຕິໃນການລະລຶກເຖິງຄວາມຄວນບໍ່ຄວນ ໂທດມາກໂທດນ້ອຍ ສ່ວນມາກຊິຄິດເອົາໄດ້ສະເພາະສ່ວນຕົວເຈົ້າຂອງເອງ ຄືຕັ້ງທົງໄວ້ວ່າຕ້ອງໄດ້ ຕ້ອງໄດ້ ຖ້າບໍ່ໄດ້ກໍໂມໂຫ ກໍ່ເກີດການເປັນເລື່ອງຕ່າງໆ ນີ້ກະເປັນຜົນລັບຂອງຄົນເປັນເບິດບຸນອີກຢ່າງໜຶ່ງ ກິດຈະການງານລົ້ມເຫຼວ ລົ້ມລະລາຍ ຕໍ່ມາກໍສຸຂະພາບກາຍ ປ່ວຍໄຂ້ ເປັນນັ້ນເປັນນີ້ ຄອຍຂັດຄອຍຂວາງຢູ່ເລື້ອຍ ແລ້ວກະໝູ່ທີ່ດີໆ ເພື່ອນກັນລະຍານະມິດທີ່ດີໆ ກໍຈະຄ່ອຍຖອຍຫ່າງອອກ ບໍ່ມາໃຫ້ສະຕິຄຳເຕືອນ ເພາະມັນຈະເຫັນແກ່ຕົວ ແລ້ວກໍເອົາແຕ່ໃຈ ເອົາແຕ່ສະເພາະຄວາມເຫັນເຈົ້າຂອງເປັນໃຫຍ່ ຮຽກວ່າຄົນເປັນເບິດບຸນ ແຕ່ວ່າບໍ່ຕາຍ ກໍເອີ້ນຄົນເປັນເບິດບຸນ. ການງານການເງິນຝືດເຄືອງ ມີແຕ່ຄວາມທຸກ ມີແຕ່ຄວາມຮ້ອນ ມີແຕ່ຄວາມກັງວົນ ນັ້ນແຫຼະ ຈັ່ງວ່າຊາມມີໂອກາດແຕ່ລະຄົນມາພອກພູນ ມາສ້າງບຸນບາລະມີແກ່ຕົວເອງ ແລ້ວກະຖ້າຟັງຄຳວ່າບຸນມັນເກີດຂຶ້ນໄດ້ງ່າຍໆ ບຸນຄືຄວາມສະຫງົບເຢັນພາຍໃນໃຈເຈົ້າຂອງເອງ ບໍ່ເຮົາຮ້ອນ ບໍ່ກະວົນກະວາຍ ບໍ່ກັງວົນ ວ່າບຸນອັນເກີດຈາກການໃຫ້ທານ ຄືບໍ່ຫາແຕ່ວ່າໃຫ້ຫຼາຍອີ່ຫຍັງດອກ ຖ້າເປັນເງິນກໍບາດໜຶ່ງສອງບາດ ທຳດ້ວຍໃຈບໍລິສຸດ ບໍລິສຸດຄືບໍ່ຫວັງສິ່ງໃດຕອບແທນນະ ຫຼືມີອາຫານ ເຂົ້າໜົມ ໄຂ່ຈັກກ້ອນ ໃສ່ເຂົ້າເປົ່າ ໃສ່ກ້ວຍ ໃສ່ຫຍັງກໍແລ້ວແຕ່ ເມື່ອບໍ່ຫວັງຜົນໃຫ້ທານ ບໍ່ມີຄວາມແລກຂອງ ບໍ່ມີຈິດຜູກພັນໃນຜົນແຫ່ງທານ. ຄຳວ່າຜູກພັນໃນຜົນແຫ່ງທານກໍຄື ໃຄ່ຄວນວ່າຕ້ອງໄດ້ຕາມທີ່ກູທຳໄປ ຕ້ອງໄດ້ຕາມທີ່ເຈົ້າຂອງເອົາໄປແລກ ໃສ່ຊອງ 100 ແລ້ວຕ້ອງໄດ້ຕາມນີ້ ນີ້ຄື ບາດນີ້ມັນຊິບໍ່ຜູກພັນ ກໍເກີດເປັນບຸນສະຫງົບເຢັນ ບຸນອັນເກີດຈາກການໃຫ້ທານ ບຸນອັນເກີດຈາກການງົດເວັ້ນຈາກການຄິດບຽດບຽນທຳລາຍໃຫ້ຜູ້ອື່ນເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ຫຼືເອີ້ນວ່າບຸນ. ບຸນຄືຄວາມສະຫງົບເຢັນພາຍໃນໃຈ ບໍ່ເຮົາຮ້ອນ ບໍ່ກະວົນກະວາຍ ນີ້ກໍຢ່າງໜຶ່ງ. ແລ້ວກໍບຸນອັນເກີດຈາກການພາວະນານີ້ສູງສຸດ ແລ້ວກໍທຳໄດ້ງ່າຍ ບໍ່ໄດ້ໃຊ້ວັດຖຸສິ່ງຂອງ ໃຊ້ສະຕິ ໃຊ້ຄວາມຄິດນຶກເຂົ້າມາສູ່ລົມຫາຍໃຈ ຊົງຊານຈະເລີນຊານຕ່າງໆ ນີ້ ບຸນນີ້ຊິເກີດໄດ້ຕະຫຼອດການທຸກເມື່ອທີ່ເຮົາມີສະຕິນຶກເຂົ້າມາສູ່ລົມຫາຍໃຈ ຄວາມຄິດມັນຊິຖືກຕັດໄປຈາກອະດີດ ຄືມັນບໍ່ຄິດເຖິງສັນຍາ ເລື່ອງເກົ່າໆ ເລື່ອງປຸງ ເລື່ອງແຕ່ງຕ່າງໆ ເລີຍເກີດຄວາມສະຫງົບພາຍໃນໃຈຕົວເອງໄດ້. ບຸນງ່າຍໆ ທີ່ງ່າຍສຸດແລ້ວກໍຄືການເປັນຜູ້ມີສະຕິມາລະລຶກຮູ້ຢູ່ໃນລົມຫາຍໃຈຕົວເອງ. ສະຕິປັດຖານສີ່ ກາຍ ເວທະນາ ຈິດ ທຳ ທຳ ເວທະນາ ຈິດ ກາຍ ບຸນທີ່ເກີດຂຶ້ນກໍຄືຄວາມສະຫງົບເຢັນໃຈ. ບາດນີ້ ຈາກຄົນທີ່ເຄີຍທຳກິດຈະການງານບໍ່ຈະເລີນກ້າວໜ້າ ບໍ່ໄດ້ຜົນກຳໄລ ຫຼືສຸຂະພາບທີ່ບໍ່ແຂງແຮງ ໝູ່ພວກເພື່ອນຝູງທີ່ຕີຈາກໄປ ອັນເປັນກັນລະຍານະມິດຈັ່ງຊີ້ ຖ້າຄົນເລີ່ມມີຄວາມສະຫງົບພາຍໃນໃຈຕົວເອງ ມີບຸນພາຍໃນໃຈຕົວເອງແລ້ວ ການກະທຳຄຳພູດກໍເປັນໄປດ້ວຍຄວາມໄມ່ກະວົນກະວາຍ ໄມ່ເຮົາຮ້ອນ ເປັນຄວາມນຳຄວາມສະຫງົບທັງພາຍນອກ ແລະ ພາຍໃນໃຫ້ແກ່ຕົນເອງ. ເມື່ອພາຍໃນສະຫງົບແລ້ວ ພາຍນອກກໍສະຫງົບເໝືອນກັນ. ພາຍນອກຄືກິລິຍາມາລະຍາດ ທ່າທາງ ປາກ ແລະ ການກະທຳທາງກາຍ ນັ້ນແຫຼະ. ໝູ່ພວກເພື່ອນຝູງກໍເລີ່ມເຂົ້າມາແນະນຳກິດຈະການງານ ຊ່ອຍເຫຼືອຢ່າງຈິງໃຈ, ສຸຂະພາບກໍດີຂຶ້ນພ້ອມ, ໃຈກໍສະຫງົບລົງຫຼາຍ, ເຢັນລົງຫຼາຍ ແລະ ກໍເຂົ້າໃຈທຳມະ, ເຂົ້າໃຈທຳມະຊາດ. ນັ້ນແຫຼະ ຈຶ່ງວ່າບຸນເກີດໄດ້ທັງຫຼາຍທາງ. ແຕ່ຫຼັກໆມັນກໍຄືທານ ສີນ ພາວະນາ. ບາດນີ້ສຳລັບຄົນທີ່ບໍ່ມີຂອງທານ ບໍ່ມີເວລາໃນການຮັກສາສິນ ກັບມາສູ່ລົມຫາຍໃຈເລີຍ. ນັ້ນແຫຼະ ທຸກຢ່າງລວມຢູ່ທີ່ລົມຫາຍໃຈເດ້. ທານ ສີນ ພາວະນານີ້ ໄຫຼເຂົ້າໄປ ບາລະມີ 10 ຢ່າງ ຫຼໍ່ຫຼວມ ຫຼໍ່ຫຼອມດວງລົມທີ່ລົມຫາຍໃຈເຂົ້າອອກ ທຳຄວາມຮູ້ສຶກຢູ່ກັບກາຍຕົວເອງ. ອັນອາການປີຕິມັນເກີດ ຈິດມັນອີ່ມ ບຸນກໍພອກພູນຂຶ້ນ. ແມ້ພວກກາຍທິບ ພວກເທວະດາອິນພົມທັງຫຼາຍກໍສັນລະເສີນ ແລະ ເຂົ້າມາຊ່ວຍເຫຼືອ ໂດຍເຮົາກໍບໍ່ໄດ້ຂໍ ໂດຍເຮົາກໍບໍ່ຮູ້ໂຕຊ້ຳ. ຄວາມສະດວກໃນການໄປຕິດຕໍ່ການງານ ຄວາມສະດວກໃນການຄົບຄ້າສະມາຄົມກັບຄົນຕ່າງໆ ຊີ້ ກໍໄດ້ຮັບການເປີດທາງໃຫ້ຮູ້ສຶກວ່າຄ່ອງແຄ້ວ ຮູ້ສຶກວ່າປອດໂປ່ງ ຈັ່ງຊີ້. ນັ້ນແຫຼະ ຈັ່ງວ່າ ແລ້ວສຸຂະພາບຈິດດີຂຶ້ນແລ້ວ ສຸຂະພາບກາຍກໍດີຕາມ ໝູ່ພວກເພື່ອນຝູງກໍດີຂຶ້ນມາດ້ວຍນະ ກິດຈະການງານກໍຈະເລີນຮຸ່ງເຮືອງ. ນັ້ນແຫຼະ ຈັ່ງວ່າຄົນເຮົາບໍ່ທັນໄດ້ຕາຍນີ້ ຢ່າປ່ອຍໂອກາດມັນພາດໄປ ແລ້ວຊິໄປລຳພຶງລຳພັນ ໂຫຍຫາອາໄລ ເວລາທຳກິດຈະກຳ ກິດຈະການງານຕ່າງໆ ເກີດຄວາມລົ້ມເຫຼວ ບໍ່ສົມຫວັງ ຊິບຫາຍ ແລ້ວກໍປ່ວຍໄຂ້ໄປ. ຖ້າຜູ້ໃດໄດ້ຟັງຈັ່ງຊີ້ ກໍຝຶກຫັດດັດຕົນເອງໃໝ່. ຄົນເຮົາມັນກໍແຄ່ຫາກິນໄປພຽງແຄ່ລໍວັນຕາຍ ຫາກິນຊາມຕາຍ. ແຕ່ວ່າກ່ອນຊິຕາຍເຮັດຈັ່ງໃດ ທຳຍັງໄງນີ້ ຈຶ່ງຈະຢູ່ແບບມີຄວາມສຸກ ມີຄວາມສະຫງົບ ມີຄວາມສະບາຍໃຈ ແລ້ວກໍເຂົ້າໃຈທຳມະຊາດ. ຄົນບໍ່ມີທຳມະເລົາຮ້ອນຕະຫຼອດ ທັງກາງວັນ ແລະ ກາງຄືນ ແມ້ຂະນະນອນຫຼັບເປັນ. ນັ້ນແຫຼະ ທຳມະຈຶ່ງເປັນນ້ຳດັບໄຟ, ທຳມະຈຶ່ງເປັນທາງອອກຂອງສັດທັງຫຼາຍ, ທຳມະຈຶ່ງເປັນສິ່ງທີ່ນຳໄປແກ້ໄຂບັນຫາຊີວິດຈິງໄດ້. ແລ້ວກໍທຳມະເປັນອະມະຕະ, ເປັນສິ່ງທີ່ບໍ່ຕາຍນະ. ແຕ່ວ່າຄົນທີ່ສຸຂະພາບບໍ່ດີ ເອົາ ແມ້ກະທັ່ງວ່າສະມາທິຮັກສາໂລກ, ຄົນລວຍກໍມີເງິນຢູ່ກໍຍັງປ່ວຍນະ, ມີເງິນກໍປ່ວຍ, ມັນເອົາເງິນຊື້ຄວາມປ່ວຍບໍ່ໄດ້ນະ, ເອົາເງິນຊື້ຄວາມແກ່ກໍບໍ່ໄດ້, ເອົາເງິນຊື້ອາລົມຮ້ອນຂາດອອກເລີຍທີດຽວກໍບໍ່ໄດ້. ຄວາມເລົາຮ້ອນກະວົນກະວາຍ ເອົາເງິນໄປຊື້ໃຫ້ມັນອອກ ຫຼືໃຫ້ຄົນມາຟັນຖາກຖາງອອກໃຫ້ ຄືຖາງຫຍ້າ ຄືຕັດຕົ້ນໄມ້ ມັນກໍເຮັດບໍ່ໄດ້ນະ. ເພາະສິ່ງນີ້ຕ້ອງທຳເອົາເອງ. ວ່າໃຫ້ແຕ່ລະຄົນ ຄືຄົນລວຍໆ ໂລກທາງໝໍທາງວິທະຍາສາດບໍ່ອາດສາມາດຮັກສາໂລກນັ້ນໆເອົາໄວ້ໄດ້, ກໍຕ້ອງອາໄສທຳມະໂອສົດ ໂພຊຊົງເຈັດ ສະມາທິ. ສະມາທິນີ້ຄືທຳ, ທຳມະສະມາທິນີ້ກໍເປັນສະມາທິຮັກສາໂລກກໍໄດ້ແນ່, ຮັກສາໂລກໄດ້. ແລ້ວກໍບໍ່ແມ່ນແຄ່ວ່າໂລກພາຍນອກໃນກາຍ, ເລິກເຂົ້າໄປເຖິງຕົ້ນເຫດ ແລະ ສາເຫດແຫ່ງໂລກພ້ອມ, ໝາຍເຖິງກຳອັນໃດທີ່ເຮົາກະທຳເອົາໄວ້ແລ້ວນີ້ນະ, ອັນເປັນອະກຸສົນລະກຳ ມັນກໍແກ້ເລິກເຂົ້າໄປອີກ ຕົງທີ່ສາເຫດທີ່ເຮົາເຄີຍຜິດພາດ, ເຄີຍລັງແກຂົ່ມເຫງ, ຂ້າສັດຕັດຊີວິດ, ເຄີຍທໍລະມານເຂົາ, ເຄີຍບຽດບຽນທຳຮ້າຍຜູ້ອື່ນ ໂດຍຄວາມໄມ່ຮູ້ມາກ່ອນ. ແມ່ນວ່າຊິມີມາແລ້ວໃນອະດີດຕະຊາດຕ່າງໆ ພີ້ເດ້. ຄວາມເຈັບໄຂ້ໄດ້ປ່ວຍ, ຂັນຫ້າຄືກຳເກົ່າ, ເປັນພາຊະນະຮອງຮັບຄວາມເຈັບປວດທຸກຊະນິດ. ເຈັບປວດຫຍັງກໍຢູ່ໃນຮ່າງກາຍເຮົາແຫຼະເຈັບປວດ, ເຈັບປວດຫົວ, ປວດແຂ້ວ, ຫິວ, ຮ້ອນ, ໜາວ, ໝູ່ນີ້ ລ້ວນແລ້ວແຕ່ມີເຫດ, ເຫຕຸປັດຈະໂຍ ຕ້ອງເກີດຈາກເຫດ, ທຸກຢ່າງເກີດຈາກເຫດ. ເຮົາກໍແກ້ເຂົ້າໄປສູ່ຕົ້ນເຫດນຳ ໂດຍການສາມາດທຳສະມາທິ, ທຳສະມາທິໃຫ້ຈິດຕັ້ງໝັ້ນດີແລ້ວ ເກີດຄວາມອີ່ມເອີບເບີກບານ ແລ້ວກໍອຸທິດ ໝາຍເຖິງເອົາຄວາມຮູ້ສຶກທີ່ອີ່ມເອີບເບີກບານ ປີຕິປາໂມດ ສົ່ງຕໍ່ໃຫ້ກັບຜູ້ອື່ນໄດ້ດ້ວຍ. ເນີ້ຍ ຄ່ອຍໄປຕັດຕົ້ນທຶນມັນ, ຕົ້ນທຶນບາບ ກໍຕ້ອງເອົາບຸນນີ້ແຫຼະໄປຕັດຕົ້ນທຶນຂອງມັນເອງ ທີ່ພວກເຮົາເຄີຍເຮັດມາແລ້ວ ບໍ່ຮູ້ວ່ານານຂະໜາດໃດ. ເພາະການໃຫ້ຜົນຂອງກຳນີ້ ມັນບອກເປັນສະເຕັບບໍ່ໄດ້, ລັກສະນະວ່ານີ້ຄືມັນກ້າວກະໂດດ. ບາງຄັ້ງອະສົງໄຂທີ່ແລ້ວຈຶ່ງໃຫ້ຜົນໃນຊາດນີ້, ບາງຄັ້ງຊາດທີ່ແລ້ວຈຶ່ງໃຫ້ຜົນໃນຂະນະນີ້, ບາງຄັ້ງໃຫ້ຜົນເລີຍໃນຂະນະນີ້ ທີ່ທຳເປັນນິຈະທຳ. ເນີ້ຍ ມັນໃຫ້ຜົນໃນປັດຈຸບັນຂະນະທີ່ທຳທັນທີກໍມີ, ໃຫ້ຜົນໃນວັນຖັດໄປກໍມີ ຫຼືຕໍ່ໆໄປກໍມີ. ແມ້ກະທັ່ງກັບທີ່ແລ້ວ 100 ຊາດ 1000 ຊາດ ໝື່ນແສນລ້ານຊາດທີ່ແລ້ວ ຈຶ່ງມາໃຫ້ຜົນໃນຊາດນີ້ກໍມີ. ແຕ່ວ່າສິ່ງທີ່ຈະເປັນເຄື່ອງປ້ອງກັນ ແລະ ຕໍ່ຕ້ານໄດ້ຄືບຸນ ຄືຄວາມສະຫງົບເຢັນພາຍໃນໃຈ ແລະ ບຸນນີ້ປະກອບໄປດ້ວຍປັນຍາ ບຸນນີ້ນະ ຖ້າຈະພູດເຖິງຄຳວ່າບຸນຈິງໆ ຄືປັນຍາ ນັ້ນແຫຼະ ບຸນນັ້ນເລີ່ມດ້ວຍການໃຫ້ທານໝັ້ງ ກໍເລີຍບຸນນອກຊະກ່ອນ ໃຫ້ທານ ຮັກສາສິນໝັ້ງ ຈົນເຖິງວິທີນ້ອມເຂົ້າສູ່ພາວະນາ ເກີດປັນຍາ ໝາຍເຖິງເຫັນຕາມຄວາມຈິງ ນັ້ນແຫຼະ ບຸນຈິງໆ ຄືປັນຍາ ເຫັນບໍ່? ຄຳວ່າບຸນກັບຄຳວ່າປັນຍານີ້ ປ່ຽນສະຫຼະເປັນແຄ່ສະຫຼະ ກໍເປັນບຸນເລີຍ ເປັນປັນຍາເລີຍ ຈັ່ງຊັ້ນແຫຼະ ຄືທີນີ້ຖ້າເຂົ້າເຖິງຈິງໆແລ້ວ ມັນຈະຍອມຮັບ ແລ້ວກໍຕັດໃຈອາໄລໄດ້ ຈາກ ຄືວາງຈາກຄວາມຍຶດໝັ້ນຖືໝັ້ນໃນບຸກຄົນ ສັດ ສິ່ງຂອງທີ່ເຄີຍຜູກພັນອາໄລ ທີ່ມີກຳຕໍ່ກັນ ຮ່ວມກັນ ເຫຼືອໄວ້ແຕ່ແຄ່ຄອຍດູ ຫຼືວ່າຮູ້ເສີຍໆວ່າອະໄລຈະເກີດຂຶ້ນ ຍອມຮັບ ໄມ່ຕັດສິນນະ ຍອມຮັບ ແຕ່ວ່າບໍ່ຕັດສິນ ຜິດຖືກດີຊົ່ວນັ້ນນີ້ແລ້ວແຕ່ ຢູ່ ມີຊີວິດທີ່ພຽງແຄ່ລໍວັນຕາຍ ເພາະເຮົາຊິບໍ່ສ້າງກຳຕໍ່ໄປອີກ ເຮົາຊິບໍ່ສ້າງ ແລ້ວເຮົາຊິບໍ່ຍຶດໃນທັງກຸສົນລະກຳ ແລະ ອະກຸສົນລະກຳ ແຕ່ວ່າເຮົາສ້າງສະເພາະທີ່ມັນເປັນສາທາລະນະກຸສົນຢ່າງດຽວ ແຕ່ໄມ່ຍຶດ ບໍ່ຕິດດີ ບໍ່ນຳບຸນໄປຕໍ່ໃນພາຍພາກໜ້າອີກ ບໍ່ນຳສິ່ງທີ່ສ້າງ ຫຍັງກໍແລ້ວແຕ່ ບໍ່ວ່າຊິສ້າງກຸຕິວິຫານ ສາລົງສາລາ ຊ່ວຍເຫຼືອຄົນເຈັບຄົນໄຂ້ຄົນປ່ວຍ ໃຫ້ທານ ຮັກສາສິນ ພາວະນາ ພຽງແຕ່ວ່າຫາເຄື່ອງຢູ່ເພື່ອ ພາວະນານີ້ຫາເຄື່ອງຢູ່ ຫຼື ວິຫາລະທຳ ໃຫ້ຈິດມັນອີ່ມເບີກບານຢູ່ໃນຕົວເອງ ເພາະເຮົາຊິຕັດຕົວເຈດຕະນາຄືກຳ ເຈດຕະນາເປັນຕົວກຳ ກໍເລີຍຕ້ອງຕັດຄວາມຄິດນີ້ອອກນະ ຕັດຄວາມຄິດອອກ ບໍ່ໃຫ້ມັນໄປປຸງແຕ່ງສະແຫວງຫາໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ຕັດດ້ວຍການພາວະນານີ້ເອງ ຢູ່ກັບລົມຫາຍໃຈ ຢູ່ກັບອຸນາໂລມ ຢູ່ກັບຄວາມຮູ້ສຶກໃນກາຍນະ ບໍ່ແມ່ນທຳມະດາເດ້ ຄົນເປັນບົດບຸນ ແມ່ນຊິຈີ້ຈໍ້ເຂົ້າມືບວດ ບວດບໍ່ໄດ້ ບໍ່ຝືນບໍ່ຟ້າ ບໍ່ມີທາງ ຄົນພວກນີ້ ແລ້ວກໍຊິຖືກລາກອອກ ລາກອອກ ລາກອອກເລື້ອຍໆໆນະ ແມ່ນທຳມະດາເດ້ ແນວມື້ນີ້ ໃນຂະນະທີ່ເຂົ້າໂບດ ໜີອອກຈາກໂບດກໍຍັງມີເດ້ ບໍ່ທຳມະດາ ນັ້ນແຫຼະ ຄົນເປັນບົດບຸນ ບາບມັນໃຫ້ຜົນເຕັມທີ່ ໝາຍເຖິງອະກຸສົນລະກຳ ເວລາມັນໃຫ້ຜົນເຕັມທີ່ ຖ້າບໍ່ຝືນກັບມັນ ເປັນໄປບໍ່ໄດ້ເລີຍວ່າຊິໄປເລີ່ມຕົ້ນຍາມໃດ ລໍເວລາທີ່ພ້ອມໃນການທີ່ຈະບວດ ລໍເວລາທີ່ພ້ອມທີ່ຈະເຂົ້າວັດ ລໍເວລາພ້ອມທີ່ຈະປະຕິບັດທຳ ບໍ່ມີຄຳວ່າພ້ອມ ບໍ່ມີເລີຍ ມີຕັ້ງແຕ່ທຸກກັບທຸກຢູ່ຫັ້ນແຫຼະ ດຽວເລື່ອງນັ້ນລາກໄປ ໝູ່ພວກລາກໄປໃນເລື່ອງລາວຕ່າງໆ ໜີ້ສິນລາກໄປໃນເລື່ອງລາວຕ່າງໆ ອາຊີບອີ່ຫຍັງຕ່າງໆ ຫຼືເຄື່ອງຂ້ອງຄາ ຄາໃຈ ແຄ່ເລື່ອງທີ່ຄວາມເຫັນບໍ່ລົງກັນ ລາກໄປກໍຍັງມີ ນັ້ນແຫຼະ ເອີ້ນວ່າຄົນເປັນບົດບຸນ ແລ້ວກໍຊິເບິດໄປເລື້ອຍໆ ເຈັບໄຂ້ໄດ້ປ່ວຍ ບ້າ ແລ້ວຄົນຕາຍເບິດບຸນທັງຄັກບາດນີ້ ຫຼັງຈາກເປັນເບິດບຸນແລ້ວ ຕາຍຕອນທີ່ບໍ່ມີບຸນເປັນເຄື່ອງນຳ ບໍ່ມີບຸນເປັນເຄື່ອງລະລຶກ ບໍ່ມີທານ ບໍ່ມີສິນ ບໍ່ມີພາວະນາ ຫຼືບໍ່ມີທຳເປັນເຄື່ອງລະລຶກ ກໍລົງມະຫາອະເວຈີໄປເລີຍ ຕົກນະລົກໄປເລີຍ ລົງນະລົກໄປເລີຍ ແລ້ວເຮົາຈະໄປເລີ່ມຕົ້ນຍາມໃດນະ ນັ້ນແຫຼະ ຄົນເປັນເບິດບຸນ ແລ້ວກໍຄົນຕາຍເບິດບຸນພ້ອມ ຖ້າຄົນເປັນເບິດບຸນ ຖ້າເຂົ້າໃຈ ຍອມຮັບວ່າຕົວເອງເປັນຄົນເປັນເບິດບຸນ ກິດຈະການເງິນການງານ ໂລກໄພໄຂ້ເຈັບ ເຮັດອີ່ຫຍັງກໍບໍ່ເຄີຍສຳເລັດ ຕັດສິນໃຈຝືນເຂົ້າມາສູ່ການປະຕິບັດທຳ ສູ່ການພາວະນາ ຈາກຄົນເປັນເບິດບຸນ ກໍຊິເປັນຄົນເປັນມີບຸນຂຶ້ນມາເລື້ອຍໆເອງ ມີສະຕິ ມີປັນຍາ ນັ້ນລະບຸນ ຄືສະຕິປັນຍານັ້ນລະບຸນຈິງໆມັນ ອັນນັ້ນເປັນແນວທາງ ຫຼື ເຄື່ອງນຳທຳໃຫ້ເກີດບຸນ ທຳໃຫ້ເກີດຄວາມສະຫງົບ ທຳໃຫ້ເກີດປັນຍາ ທານ ສິນ ນີ້ ແລະ ພາວະນາ ຕົວນີ້ເປັນທາງຂອງມັນ ເພື່ອໃຫ້ເຂົ້າເຖິງທີ່ສຸດນະ ທີ່ສຸດແຫ່ງບຸນກໍຄືປັນຍາ. ຈັ່ງວ່າຜູ້ໃດຍັງມີບັນຫາຊີວິດນັ້ນນີ້ຂຶ້ນມາຫຼາຍຢ່າງ ກໍຕັດສິນໃຈໂລດ ຫາມາຕະຫຼອດຊີວິດ ແຕ່ວ່າເປັນໜີ້ຕະຫຼອດ ຍິ່ງຫາຍິ່ງໄມ່ໄດ້ ແມ່ນບໍ່ລະ? ນັ້ນລະເອີ້ນວ່າຄົນເປັນເບິດບຸນ ຍິ່ງຫາຍິ່ງບໍ່ໄດ້ ຍິ່ງຫາຄິດວ່າຈະໄດ້ ຍິ່ງເປັນໜີ້ ແລ້ວກໍໝູ່ພວກເພື່ອນຝູງຍິ່ງຕີຫ່າງອອກ ມັນໄດ້ເປັນລັກສະນະ ຮຽກວ່າຄົນເປັນເບິດບຸນ. ໃຜມີລັກສະນະຊີວິດປະຈຳວັນແບບນັ້ນ ໃຜມີເລື່ອງລາວແບບນັ້ນ ໃນປັດຈຸບັນ ລອງລຽບລຽງ ແລະ ລວບລວມປະສົບການຕົວເອງ ໄຫຼເຂົ້າມາ ກູເປັນຄືເພິ່ນວ່າເວີຍ ສົງໄສກູເບິດບຸນ ສະນັ້ນກູຕ້ອງໄປເພີ່ມບຸນ ນັ້ນແຫຼະ ບຸນແລະບາບມັນຄົນລະກະເປົາກັນ ນັ້ນແຫຼະ ວ່າທຳບຸນໜີບາບກໍວ່ານະ ສ້າງກຸສົນເພື່ອໜີອະກຸສົນກໍໄດ້ ວ່າບຸນແລະບາບນີ້ປຽບສະເໝືອນດັ່ງວ່າໝາໄລ່ເນື້ອ ປຽບທຽບໝາກັບກະແຕ ກະແຕນັ້ນເປັນເນື້ອ ໝານີ້ເປັນໄດ້ທັງບຸນແລະບາບນະ ທີນີ້ ໝາຕົວນີ້ຖືວ່າມັນເປັນບາບ ເປັນອະກຸສົນ ຖ້າເຮົາກຳລັງແຫ່ງບຸນໄມ່ພໍ ກຳລັງວິ່ງໜີໄມ່ພໍ ອະກຸສົນໃຫ້ຜົນກັບຄົນເປັນເບິດບຸນ ທັນເມື່ອໃດກັດເຂົ້າເມື່ອນັ້ນ ກັດໄດ້ ກັດຈົນຕາຍພຸ້ນເດ້ ແມ່ນທຳມະດາ. ສະນັ້ນເຮົາຕ້ອງສ້າງກຳລັງ ກຳລັງບຸນເພື່ອວິ່ງໜີບາບ ຫຼື ໜີອະກຸສົນນັ້ນເອງ. ນັ້ນແຫຼະ ຈັ່ງວ່າຜູ້ໃດມີຊີວິດແບບນັ້ນ ບາດນີ້ຄົນເປັນມີບຸນ ແລ້ວກໍຄົນເປັນເພີ່ມບຸນ ບາດນີ້ສູງຂຶ້ນ ສູງຂຶ້ນ ເຮັດກິດຈະການງານໃດກໍຊ່າງ ບໍ່ພໍຊິໄດ້ຊິມີກໍມີ ຊິເກີດອຸບັດຕິເຫດອັນຕະລາຍ ກໍມີສິ່ງທີ່ສະກິດ ບໍ່ໃຫ້ໄປເຈີໃນສະຖານທີ່ນັ້ນໆ ເວລານັ້ນໆ ເຂົາຂອງຕົກຫຼົ່ນເສຍຫາຍກໍໄດ້ຄືນ ນັ້ນແຫຼະ ຈັບຫຍັງເຂົ້າເປັນເງິນເປັນທອງ ເວລາໄປຄົບໝູ່ພວກໃໝ່ໆກໍຕາມ ຊິມີສະຕິແລະປັນຍາ ມີຄວາມໃຈເຢັນ ເປັນຄົນທີ່ລອບຄອບ ເປັນຄົນທີ່ບໍ່ສ່ຽງ ເປັນຄົນທີ່ສຸຂຸມ ແລ້ວກໍກິລິຍາມາລະຍາດຮູ້ສຶກດີ ເພາະວ່າມັນອອກຈາກໃຈ ອອກຈາກຄວາມຮູ້ສຶກພາຍໃນເຮົາເອງ ແລະ ຄົນບຸນເພີ່ມບຸນ ເພີ່ມເຂົ້າໄປຈົນເຖິງທີ່ສຸດແລ້ວກໍສູ່ປັນຍາອັນສູງສຸດ ເຂົ້າເຖິງພະນິບພານໄດ້ ນັ້ນແຫຼະ ພໍ.